ܫܠܡܐ ܥܠܘܟܘܢ ܛܠܒ̈ܐ، ܝܠܘܦ̈ܐ ܝܕܝܕ̈ܐ. ܬܦܩܚ ܚܕܝܐ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ ܘܡܟܡܠܚ ܕܪܫܐ ܕܝܢܝ. ܐܡܪܢ، ܡܫܘܪܐ ܠܢ ܕܝ، طبعا موضوع ܕܩܠܝܡܘ ܙܓܝܐ ܓܘ ܝܒܫܬܐ ܕܐܦܪܝܩܝܐ، ܘܩܡ ܦܠܓܚ ܠܗ ܩܠܝܡܘ ܙܓܝܐ ܓܘ ܝܒܫܬܐ ܕܐܦܪܝܩܝܐ ܒܕܐܢܐ ܦܨܠ̈ܐ، ܒܕܐܢܐ ܐܢܐ ܐܝܬܠܢ ܐܫܬܐ ܝܢܐ، ܚܕ ܩܠܝܡܘ ܙܓܝܐ ܫܘܝܬܢܝܐ، ܕܬܪܝ ܩܠܝܡܘ ܙܓܝܐ ܟܪܘܟܝܝܐ، ܐܝܬܠܢ ܬܠܬܐ ܩܠܝܡܘ ܒܪܝܝܐ ܚܡܝܡܐ، ܐܢ ܟܬܝܒ ܠܟ ܣܒܘܪܐ، ܐܢ ܦܐܫ ܠܘܟ ܩܠܝܡܐ ܝܡܐ ܡܨܥܝܐ ܕܐܪܒܥܐ، ܠܐ ܝܠܗ ܚܕ إشكالية ܒܝܗ، ܐܝܬܠܘܟ ܩܠܝܡܐ ܬܩܘܠܐ ܪܛܝܒܐ، ܐܡܪܚ ܡܛܪܢܐ ܡܢܗ ܕܝܗ، ܚܡܫܐ ܩܠܝܡܐ ܕܝܡܐ ܡܨܥܝܐ، ܘܐܫܬܐ ܐܝܬܠܢ ܩܠܝܡܘ ܡܘܙܓܝܐ ܕܐܬܝܘܦܝܐ. ܒܐܬܚ ܚܕ ܚܕ، ܝܥܢܝ ܒܣ ܬܚܒܚ ܠܗ جغرافيا، ܝܗܒܚ ܚܕ معلومة ܠܟܠ ܩܠܝܡܘ ܙܓܝܐ، ܠܐ ܝܠܗ بالضرورة أنه ܟܡܐ ܡܛܪܐ ܝܠܗ ܨܠܝ ܓܘ ܕܝܗ، ܟܡܐ ܝܢܐ معدلات درجات حرارة ܓܘ، ܠܐ ܝܠܗ ܐܢܢܩܝܬܐ. ܒܣ ܗܘܝ ܡܢܝ. بالنسبة ܠܩܠܝܡܘ ܡܘܙܓܝܐ ܫܘܝܬܢܝܐ، ܡܐܟܕܚ ܐܠܗ ܕܝܗ ܐܝܟܐ، أولا أنه ܙܠܓܐ ܕܫܡܫܐ عمودية ܗܘܐ ܓܘ ܕܝܗ. ܘܩܠܝܡܐ ܪܒܐ ܚܡܢܐ، ܝܥܢܝ درجات حرارة ܓܘ ܕܝܗ مرتفعة ܝܠܗ إلى درجة. ܐܝܟܐ ܡܫܟܚܚ ܡܢ ܕܐܘܐ ܩܠܝܡܘ ܡܘܙܓܝܐ؟ ܡܫܟܚܚ ܡܢܗ ܕܝܗ ܚܙܝ. ܚܘܪܘܢ طلاب. ܐܝܬܠܘܟ ܠܐܟܐ ܐܡܪܢ ܐܘܐ ܝܠܗ ܣܪܛܐ ܕܫܘܝܘܬܐ، ܦܠܓ ܠܟܣ ܬܪܥܝܬܐ، ܦܠܓܐ ܓܪܒܝܝܐ، ܦܠܓܐ ܬܝܡܢܝܐ. ܐܦܪܝܩܝܐ ܝܠܗ ܡܢ ܕܐܢܝ قارات، ܝܠܗ ܣܪܛܐ ܕܫܘܝܘܬܐ ܥܒܪܐ ܓܘ ܕܝܗ، ܦܠܘܓܐ ܝܠܗ ܝܒܫܬܐ ܠܓܒܐ ܓܪܒܝܝܐ ܘܠܓܒܐ ܬܝܡܢܝܐ. ܐܝܬܠܘܟ مناطق بالذات ܕܝܢܐ ܬܘܥܒܕܐ ܒܩܠܝܡܘ ܡܘܙܓܝܐ ܫܘܝܬܢܝܐ. ܐܝܬܠܘܟ ܠܐܟܐ كونغو. منطقة الكونغو، ܬܠܬ ܝܢܐ جمهوريات كونغو، ܐܢ ܕܝܠܗ كونغو الديمقراطية، كونغو برازافيل، ومنطقة غابون، ܚܘ ܠܐܟܐ غابون والكاميرون. بالأخص ܐܝ كاميرون، ܬܝܡܢܐ ܕكاميرون. جنوب كاميرون، ܘܐܠܐ طبعا ܚܛܐ ܫܘܝܬܐ ܓܘ كينيا، ܓܘ أوغندا، ܡܨܚ ܐܡܪܚ ܐܢܝ ܝܢܐ مناطق ܚܡܝܡܐ ܗܘܝ، ܝܥܢܝ ممكن ܐܡܪܚ ܠܗ ܒܐܢܐ أنه ܝܢܐ ܒܘܫ ܚܡܝܡܐ ܡܢ ܟܠ مناطق أفريقيا. درجات حرارة ܡܢܝ ܗܘܐ ܓܘ ܕܝܗ ܛܡܘ، لأن ܠܐܟܐ ܙܠܓܐ ܫܡܫܐ عمودية ܝܠܗ، ܝܥܢܝ منتصبة ܗܘܝܐ ܢܦܠܐ ܡܥܒܕܐ على ܪܝܡܬܐ ܕܪܬ ܚܝܡܘܬܐ، حقيقة، ܟܠܗ ܝܘܡܢ̈ܐ ܕܫܢܬܐ، ܣܬܘܐ ܕܝܗ ܒܠܟܐ ܕܒܨܘܪܐ، ܣܬܘܐ ܕܝܗ ܒܠܟܐ ܚܕܟܡܐ ܗܘܐ ܓܘ ܕܝܗ ܦܝܘܚܘܬܐ، لأن طبعا ܝܠܗ ܓܘ منطقة الاستوائية ܢܦܠܐ، ܚܡܐ ܕܝܗ ܪܘܝܚܐ ܗܘܐ ܩܝܛܐ ܕܝܗ. ܦܒܚܙܚ إذن ܐܢܐ ܚܕܐ ܓܗܐ ܐܚܪܬܐ ܒܬܢܚ ܠܗ مناطق، ܙܠܓܐ ܫܡܫܐ عمودية ܓܘ ܕܝܗ ܢܦܠܐ ܓܘ غابون، ܓܘ ܬܝܡܢܐ ܕكاميرون، ܠܐܟܐ ܘܠܘ كونغو، كونغو زائير، طبعا ܬܪܝ نوع كونغو، ܬܪܘܝ كونغو ܝܥܒܪ ܓܘ ܕܝܗ خط الاستواء، أوغندا، وكينيا، الصومال، ܠܐܟܐ جنوب الصومال، ܐܢܐ ܟܠܗ ܝܢܐ ܬܘܥܒܕܐ ܒܡܘܙܓܐ ܫܘܝܬܢܝܐ. ܡܫܢܚ ܠܬܪܝ ܕܐܡܪܚ ܠܗ ܡܘܙܓܐ ܟܪܘܟܝܝܐ، ܦܚܠܬܐ ܚܙܝ. ܐܚܢܢ ܫܩܝܠܚ ܓܘ جغرافيا ܣܕܪܐ ܫܒܝܥܝܐ. ܐܡܪܢ ܐܝܬܠܢ ܬܪܝ ܟܪܘܟܝܐ، ܠܓܪܒܝܐ ܘܠܬܝܡܢܐ ܕܣܪܛܐ ܕܫܘܝܘܬܐ. ܐܝܬܠܢ ܟܪܘܟܝܐ ܣܪܛܠܢܐ ܠܓܪܒܝܐ ܡܢ ܣܪܛܐ ܕܫܘܝܘܬܐ، ܘܟܪܘܟܝܐ ܕܓܕܝܐ ܐܘ مدار الجدي ܢܦܠ ܬܝܡܢܐ ܡܢ ܣܪܛܐ ܕܫܘܝܘܬܐ. طبعا ܐܘܦ ܐܢܝ ܒܣ ܟܡܐ ܕܗܘܝ ܐܢܝ ܟܪܘܟܝܐ ܡܨܚ ܐܡܪܚ مدارات ܕܝܗ ܗܘܝ قرب الخط ܕܫܘܝܘܬܐ، تتوقع درجات حرارة ܡܢܝ ܗܘܐ ܓܘ ܕܝܗ. ܦܐܝܬܠܢ ܓܘ ܩܠܝܡܘ ܙܓܝܐ ܟܪܘܟܝܝܐ، ܘܩܘܪܒܐ ܝܠܗ ܣܪܛܐ ܕܫܘܝܘܬܐ. ܐܘܦ ܐܢܝ ܙܠܓܐ ܫܡܫܐ ܗܘܝ عمودية، ܕܡܘܬ عمودية ܓܘ ܕܝܗ، ܘܡܥܒܕܝ على ܪܝܡܬܐ ܕܕܪܓܬ ܚܝܡܘܬܐ. ܦܐܝ ملاحظة ܡܣܓܠܬ ܠܗ ܟܣܠܘܟ، بالنسبة ܠܫܘܝܘܬܢܝܐ، ܒܐܢܝ ܦܢܝܬ̈ܐ ܩܡ ܕܟܪܚ ܠܗ ܫܡܢܝܗܝ. بالنسبة ܠܩܠܝܡܐ ܕܡܘܙܓܝܐ ܟܪܘܟܝܝܐ، ܡܣܓܠܬ ܟܣܠܘܟ ܐܝ ملاحظة إنه ܙܠܓܐ ܫܡܫܐ، ܐܝ ܟܢܝܘܬܐ ܕܡܨܚ ܐܡܪܚ ܙܠܓܐ ܫܡܫܐ ܕܐܟܝ ܗܘܝ ܓܘ ܕܝܗ، ܝܠܗ ܒعمودية ܝܢ ܕܡܘܬ عمودية. أشعة الشمس ܗܘܝ عمودية ܝܢ ܕܡܘܬ عمودية، ܡܥܒܕܝ ܐܠ ܪܝܡܬܐ ܕܕܪܓܬ ܚܝܡܘܬܐ. ممكن ܠܐ ܗܘܝܐ ܒܫ، ܝܥܢܝ ܠܐ ܡܛܝܐ ܠܣܪܛܐ ܕܫܘܝܘܬܐ، مناطق ܦܢܝܬ̈ܐ ܣܪܛܐ ܕܫܘܝܘܬܐ، ܒܣ ܐܘܦ ܐܢܝ ܝܢܐ ܦܢܝܬ̈ܐ ܚܡܝܡ̈ܐ ܝܢܐ، ܐܬܝ ܟܡܐ ܕܗܘܝ ܩܘܪܒܐ ܠܣܪܛܐ ܕܫܘܝܘܬܐ، ܐܝ مدار، ܐܝ ܟܪܘܟܝܐ ܗܘܝ ܩܘܪܒܐ ܠܣܪܛܐ ܕܫܘܝܘܬܐ، تتوقع درجات حرارة ܡܢܝ ܗܘܝ ܓܘ. ܟܡܐ ܕܬܪܚܩܐ ܡܢ ܣܪܛܐ ܕܫܘܝܘܬܐ ܡܘ ܒܪܐ ܠܐܟܐ؟ ܒܪܐ انخفاض، ܒܨܘܪܘܬܐ ܓܘ درجات الحرارة. ܐܝܐ ܝܠܗ ميزة ܕܐܡܪܚ ܠܗ ܩܠܝܡܐ ܟܪܘܟܝܝܐ ܐܘ ܚܕ ܩܠܝܡܐ ܕܡܘܙܓܐ ܟܪܘܟܝܝܐ. ܐܬܚ ܬܠܬܐ ܝܠܗ، ܡܨܚ ܐܡܪܚ ܬܠܬܐ ܝܠܗ ܩܠܝܡܐ ܡܘܙܓܝܐ ܒܪܝܝܐ ܚܡܝܡܐ. ܩܠܝܡܐ ܡܘܙܓܝܐ ܒܪܝܝܐ ܚܡܝܡܐ. طبعا ܐܘܐ ܢܦܠ ܠܦܠܓܐ ܓܪܒܝܐ، ܝܥܢܝ ܠܓܪܒܝܐ ܡܢ ܣܪܛܐ ܕܫܘܝܘܬܐ، وبالأخص ܓܘ ܕܐܢܝ مناطق ܡܨܚ ܐܡܪܚ برية أفريقيا، مناطق الصحراء الأفريقية. ܝܥܢܝ ܐܢܐ مناطق ܐܝܬܠܘܟ ܠܐܟܐ صحراء مصر، ليبيا، جزائر، مغرب، موريتانيا، ܐܢܐ مناطق شمال مالي، ܓܪܒܝܐ ܕمالي، نيجر، تشاد، سودان، ܐܢܐ مناطق طبعا ܠܐܟܐ ܓܘ ܒܪܝܝܐ ܚܡܝܡܐ ܝܢܐ، مناطق صحراوية ܝܢܐ. ܗܠܒܬ ܝܥܢܝ دائما مميزات المنطقة الصحراوية، منطقة جرداء ܝܠܗ، مكشوف ܝܠܗ، ܡܨܚ ܐܡܪܚ ܐܝܬ ܚܡܐ، ܝܥܢܝ ܙܠܓܐ ܫܡܫܐ عمودية ܗܘܐ ܓܘ ܕܝܗ، ܘܡܨܚ ܐܡܪܚ ܗܘ تفاوت ܒܝܠ ܕܪܓܬ ܚܝܡܘܬܐ ܒܝܢ ܠܝܠܐ ܘܝܘܡܐ، ܚܕ ܓܗܐ ܒܠܝܠܐ ܦܠܓܐ ܕܠܝܠܐ ܡܛܝ صفر انجماد، لأن منطقة عراء ܝܠܗ، ܟܘܠ ܝܠܗ، ܦܪܣܬܐ ܝܠܗ، ܡܨܚ ܐܡܪܚ ܪܘܚܬܐ ܝܠܗ. وبالنسبة أيضا إنه ܥܕܢܐ ܝܥܢܝ ܒܕܐܟܝ ܕعز النهار، ܓܘ ܦܠܓܐ ܕܝܘܡܐ ܕܪܝܡܐ ܕܪܓܐ ܕܚܝܡܘܬܐ، ܗܘ ܕܪܓܐ ܕܚܝܡܘܬܐ ܪܒܐ ܪܡܢܬܐ ܓܘ ܕܝܗ ܡܥܒܕܐ، ܝܥܢܝ ܙܠܓܐ ܫܡܫܐ ܡܚܐ ܒܐܣܟܝܡܐ ܥܡܘܕܝܐ ܡܥܒܕܐ على ܪܝܡܬܐ ܕܕܪܓܐ ܕܚܝܡܘܬܐ ܒܐܣܟܝܡܐ ܪܒܐ ܓܘܪܐ ܓܘ ܕܝܗ. فإذن ܡܨܚ ܐܡܪܚ، إذن ثبتت ܓܘ ܐܩܠܝܡ ܒܪܝܝܐ ܚܕ ܡܢܕܝ معلومة ܕܝܠܗ، ܓܪܓܐ ܩܕܡܝܐ ܢܦܠܐ ܠܓܪܒܝܐ ܡܢ ܣܪܛܐ ܫܘܝܘܬܐ، ܡܨܚ ܐܡܪܚ ܓܘ ܐܩܠܝܡܐ ܟܪܘܚܝܝܐ، ܓܘ ܦܠܓܐ ܓܪܒܝܝܐ ܡܢ ܣܪܛܐ ܫܘܝܘܬܐ. ܨܦܝܝ ܦܠܓܐ ܓܪܒܝܝܐ ܐܡܪܢ، ܐܢܝ ܟܪܘܚܝܐ ܝܠܗ ܠܓܪܒܝܐ ܣܪܛܐ ܫܘܝܘܬܐ، ܝܠܗ ܟܪܘܚܝܐ ܕܣܪܛܠܢܐ. ܟܪܘܚܝܐ ܕܝܠܗ ܬܝܡܢ ܣܪܛܐ ܫܘܝܘܬܐ ܐܢܝ ܝܠܗ ܓܕܝܐ. فܠܐܟܐ بالنسبة ܠܐܩܠܝܡܐ ܒܪܝܝܐ ܚܕ ܡܢܕܝ ܩܘܪܒܐ ܕܐܢܝ ܟܪܘܚܝܐ ܝܠܗ ܗܘܝܐ، ܟܪܘܚܝܐ ܕܣܪܛܠܢܐ، ܕܪܓܐ ܕܚܝܡܘܬܐ ܗܘ ܪܒܐ ܓܘ ܕܝܗ، ܚܙܝ. ܝܠܗ ܗܝܠܘܟ ܛܘܦܣܐ ܐܘܦ مثبتت ܠܗ، وبالأخص ܐܘ ܡܚܙܘܝܐ ܠܘܟ ܝܠܗ ܓܘ صحراء أفريقيا، ܫܢܬܐ 1922. ܫܢܬܐ 1922، ܠܐܟܐ ܒܪܝܝܐ ܚܡܝܡܐ، ܫܢܬܐ 1922 ܓܘ ܠܝܒܝܐ، ܐܡܪ ܠܘܟ ܝܠܗ ܓܘ ܚܕ منطقة ܓܘ ܠܝܒܝܐ ܫܡܗ ܕܝܗ عزيزية. ܚܕ منطقة ܓܘ ܠܝܒܝܐ، ܐܝ ܠܝܒܝܐ ܝܠܗ، منطقة عزيزية، ܢܦܠܐ ܓܘ صحراء، ܐܡܪ ܠܘܟ ܝܠܗ ܪܡܬܐ درجة حرارة ܟܡܐ؟ ܚܫܘ، 58 ܕܪܓܐ. 58 ܕܪܓܐ. ܡܝܐ ܣܠܘܠܘܙܝܐ ܪܡܬܐ ܝܠܗ درجة حرارة ܓܘ ܕܝܗ، ܘܐܝ كارثة، ܝܥܢܝ ܐܬܝ ܐܝܬ ܪܒܐ دول ܐܝܟ ܕܚܕܟܡܐ ܝܪܡܐ درجة حرارة. ܡܛܝܐ ܠ45 ܚܙܬ، ܠܐ دوائر ܗܘܐ، ܠܐ، ܝܥܢܝ تقريبا، ܝܥܢܝ ܡܨܚ ܐܡܪܚ ܝܥܒܕܝ عطلة رسمية ܩܐ ܕܐܢܝ دول. ܟܠ ܚܕ ܐܬܝܐ ܒܫܘܦܐ ܕܝܗ ܓܘ ܒܝܬܐ ܠܐ ܡܨܝ ܐܙܠ ܘܐܬܝ. فܐܬܝ ܚܫܘ ܕܐܟܝ، ܝܥܢܝ ܠܐܟܐ 58 درجات حرارة، ܡܝܐ ܣܠܘܠܘܙܝܐ، ܕܪܓܐ ܣܠܘܠܘܙܝܐ. ܓܘ ܠܝܒܝܐ ܗܘܝܬܐ ܝܠܗ ܓܘ ܚܕ ܦܢܝܬܐ ܫܡܗ ܕܝܗ عزيزية، ܪܡܬܐ ܝܠܗ درجة الحرارة ܒܕܗܘ ܦܨܠܐ، ܘܝܗܘܐ ܦܨܠܐ ܪܒܐ ܪܡܢܐ. فأرجو إنه ܐܦ ܐܝܐ ملاحظة ܡܣܓܠܬ ܠܗ ܟܣܠܘܟ. ܐܝ ملاحظة ܡܣܓܠܬ ܠܗ ܟܣܠܘܟ ܠܐܟܐ، ܐܡܪܢܝ ܝܠܗ ܠܓܪܒܝܐ ܣܪܛܐ ܫܘܝܘܬܐ ܓܘ ܟܪܘܚܝܐ، ܡܨܚ ܐܡܪܚ ܦܢܝܬܐ ܟܪܘܚܝܝܐ، ܠܩܘܪܒܐ ܐܢܐ ܓܪܒܝܐ ܣܪܛܐ ܫܘܝܘܬܐ، ܡܢ ܟܘܣ ܬܪܥܝܬܐ ܝܠܗ طبعا. ܐܝܬܠܘܟ ܐܝܟܐ ܩܐ ܛܘܦܣܐ ܫܩܠܢܝ ܓܘ ܠܝܒܝܐ، ܓܘ منطقة عزيزية. أوكي. طلاب، ܕܐ ܒܐܬܚ ܠܐܟܐ، ܡܫܢܚ، ܡܨܚ ܐܡܪܚ، أوكي، ܒܥܒܕܚ ܠܗ ܬܠܬܐ، العفو، ܒܪܝܝܐ ܚܡܝܡܐ، ܒܚܠܬܐ، ܒܪܝܝܐ ܚܡܝܡܐ ܠܐܟܐ، ܚܡܝܡܐ. ܐܝܬܠܘܟ ܠܐܟܐ، ܩܡ ܐܬܚ ܠܬܩܘܠܐ ܪܛܝܒܐ، ܒܟܬܒܚ ܬܩܘܠܐ ܪܛܝܒܐ، ܒܟܬܒܚ ܐܩܠܝܡܐ ܕܝܡܐ ܡܨܥܝܐ، ܡܘܙܓܐ ܕܝܡܐ ܡܨܥܝܐ. ܝܡܐ ܡܨܥܝܐ. طبعا، ܘܐܟܐ ܕܚܡܫܐ ܕܗܢܐ، ܕܚܡܫܐ ܥܒܕܚ ܠܗ ܬܩܘܠܐ ܪܛܝܒܐ. ܐܟܐ ܕܚܡܫܐ ܡܘܙܓܐ ܬܩܘܠܐ ܪܛܝܒܐ. ܐܩܠܝܡܐ ܡܘܙܓܐ ܬܩܘܠܐ ܪܛܝܒܐ. طلاب، ܙܐ. بالنسبة ܠܡܘܙܓܐ ܕܝܡܐ ܡܨܥܝܐ، ܐܝܬ ܡܢ ܕܝܗ ܟܠܗ ܝܒܫܝܬ̈ܐ، ܐܝܬ ܡܢ ܕܝܗ ܓܘ ܐܣܝܐ، ܓܘ ܐܦܪܝܩܝܐ، ܓܘ ܝܘܪܘܦ. ܝܥܢܝ ܡܘܕܝ ܝܢܐ مواصفات ܕܐܘ ܐܩܠܝܡܐ ܡܘܙܓܐ ܕܝܡܐ ܡܨܥܝܐ؟ ܝܥܢܝ ܕܝܠܝܬ̈ܐ ܕܝܗ إنه ܩܝܛܐ ܕܝܗ ܝܠܗ ܒܪܘܙܐ ܚܡܝܡܐ، ܝܠܗ ܚܡܝܡܐ ܒܪܘܙܐ، ܘܣܬܘܐ ܕܝܗ ܝܠܗ ܬܩܘܠܐ ܡܛܪܢܐ. ܣܬܘܐ ܕܝܗ ܝܠܗ ܡܨܚ ܐܡܪܚ ܝܠܗ ܡܛܪܢܐ ܘܩܪܝܪܐ. ܡܛܪܢܐ ܘܩܪܝܪܐ. ممكن ܐܢ ܕܝܠܗ ܓܘ ܐܦܪܝܩܝܐ ممكن يميل ܚܕܟܡܐ ܓܢܗ ܠܬܩܘܠܘܬܐ، ܒܣ عامة ܐܣܟܝܡܐ ܓܘܢܝܐ ܝܠܗ ܩܝܛܐ ܕܝܗ ܝܠܗ ܒܪܘܙܐ ܚܡܝܡܐ، ܘܣܬܘܐ ܕܝܗ ܝܠܗ ܬܩܘܠܐ ܡܛܪܢܐ. ܐܘ ܐܝܟܐ ܚܙܚ ܡܢ ܕܝܗ ܓܘ ܐܦܪܝܩܝܐ؟ ܒܚܙܚ ܠܗ ܦܪܝܫܐܝܬ ܐܢ ܦܢܝܬ̈ܐ ܕܝܢܐ شمال أفريقيا. ܝܥܢܝ الدول ܐܘܚܕܢ̈ܐ ܕܢܦܠܝ ܥܠ ܝܡܐ ܚܘܪܐ ܡܨܥܝܐ. ܡܚܕܝ ܠܗ مصر، ܡܚܕܝ ܠܗ ليبيا، تونس، جزائر، مغرب، ܐܢܐ ܦܢܝܬ̈ܐ ܒܚܙܚ ܓܘܝܗܝ تأثير، ܝܥܢܝ ܡܨܚ ܐܡܪܚ مناخ البحر الأبيض المتوسط، ܡܥܒܕܢܘܬܐ ܕܡܘܙܓܐ ܕܝܡܐ ܚܘܪܐ ܡܨܥܝܐ، ܡܢ ܠܦܐ ܕܝܢܐ ܐܬܝܐ، ܡܢ تفاوت ܕܝܒܪܐ ܓܘ ܕܪܓܐ ܕܚܝܡܘܬܐ، ܡܢ معدلات أمطار، ܟܡܝܘܬܐ ܕܡܛܪܐ، ܟܠܗ ܝܢܐ ܡܥܒܕܢܘܬܐ ܕܐܡܪܚ ܠܗ ܕܐܩܠܝܡܐ ܝܡܐ ܡܨܥܝܐ. ܗܪ ܗܕܟ ܐܝܟܐ ܐܝܬ ܡܢ ܕܝܗ؟ ܓܘ ܬܝܡܢܐ ܕܐܦܪܝܩܝܐ طلاب، ܬܝܡܢܐ ܕܐܦܪܝܩܝܐ ܠܐܟܐ ܐܝܬܠܘܟ منطقة جنوب أفريقيا ܠܐܟܐ ܩܐ ܛܘܦܣܐ، ܥܠ ܕܢܦܠܝ ܥܠ رأس الرجاء الصالح، ܐܝ منطقة ܕܝܠܗ أوقيانوس أطلسي. ܐܘܦ ܐܢܝ ܦܐܫ، ܐܢܝ ܫܘܦܢ̈ܐ ܦܝܫܝ ܝܕܝܥܐ ܒܡܘ؟ ܒܐܩܠܝܡܐ ܡܘܙܓܝܐ ܕܝܡܐ ܡܨܥܝܐ. ܝܥܢܝ ܠܐ ܝܠܗ بالشرط، ܠܐ ܝܠܗ بالضرورة إنه ܐܩܠܝܡܐ ܡܘܙܓܝܐ ܕܝܡܐ ܡܨܥܝܐ ܝܢܐ ܐܢ ܦܢܝܬ̈ܐ ܕܢܦܠܝ ܥܠ ܝܡܐ ܚܘܪܐ ܡܨܥܝܐ. ܐܝ أكيد ܝܠܗ. ܒܣ ܐܢ ܐܝܬܠܘܟ مناطق ܐܚܪܢܐ ܦܝܫܝ ܡܘܫܟܚܐ ܓܘܝܗܝ، ܐܘ ܐܩܠܝܡܐ ܡܘܙܓܝܐ ܕܝܠܗ ܩܝܛܐ ܕܝܗ ܚܡܝܡܐ ܒܪܘܙܐ ܘܣܬܘܐ ܕܝܗ ܬܩܘܠܐ ܡܛܪܢܐ، ܐܡܪܚ ܠܗ مناخ البحر الأبيض المتوسط. فإذا ܐܝܬ ܡܢ ܕܝܗ ܓܘ شمال أفريقيا، وخاصة الدول ܢܦܠܝ سواحل ܡܪܙܢܐ ܕܝܡܐ ܚܘܪܐ ܡܨܥܝܐ، ܘܐܝܬ ܡܢ ܕܝܗ ܓܘ جنوب أفريقيا ܥܠ ܡܪܙܢܐ ܕܐܘܩܝܢܘܣ ܐܛܠܣܝܐ، نفس الإحداثيات. ܡܨܚ ܗܠ ܐܢܝ ܕܝܠܗ ܐܬܝܐ ܡܘܙܓܝܐ ܕܩܡ ܕܟܪܚ ܠܗ ܕܐܗܐ، ܐܝܬ ܡܢܝܗܝ ܓܘ جنوب أفريقيا، ܦܐܫ ܝܕܝܥܐ ܩܠܝܡܐ ܡܘܙܓܝܐ ܕܝܡܐ ܚܘܪܐ ܡܨܥܝܐ. ܡܫܢܚ ܕܡܨܚ ܐܘ ܕܐܪܒܥܐ ܗܘܐ، ܕܚܡܫܐ، ܕܐܗܐ ܫܩܠ ܠܢ، ܚܕ، ܬܪܝ، ܬܠܬܐ، ܐܪܒܥܐ، ܕܐܗܐ ܡܫܢܚ ܕܚܡܫܐ ܬܩܘܠܐ ܪܛܝܒܐ، ܩܠܝܡܐ ܡܘܙܓܝܐ ܝܡܝܐ، ܩܠܝܡܐ ܡܘܙܓܝܐ ܝܡܝܐ ܪܛܝܒܐ، ܝܡܝܐ ܪܛܝܒܐ، ܡܚܠܝܬܐ، ܝܡܝܐ ܪܛܝܒܐ، ܩܠܝܡܐ ܡܘܙܓܝܐ ܝܡܝܐ ܪܛܝܒܐ. ܐܘܐ ܐܝܟܐ ܐܝܬ ܡܢ ܕܝܗ، ܝܥܢܝ ܐܡܪܚ ܠܗ ܝܡܝܐ، ܝܥܢܝ البحري الرطب، مناخ بحري رطب. ܐܝܟܐ ܐܝܬ ܡܢ ܕܝܗ ܐܘܐ؟ ܡܫܟܚ ܡܢ ܕܝܗ ܓܘ ܬܝܡܢܐ ܡܕܢܚܐ ܕܐܦܪܝܩܝܐ. ܝܥܢܝ ܦܪܝܫܐܝܬ ܐܝܟܐ؟ ܓܘ ܡܕܢܚܐ ܕܐܦܪܝܩܝܐ ܬܝܡܢܐ، ܝܥܢܝ ܐܢ ܦܢܝܬܐ ܕܢܦܠܝ ܥܠ ܐܘܩܝܢܘܣܐ ܗܢܕܘܝܐ. ܚܕܐ ܓܗܐ ܐܚܪܬܐ. ܩܠܝܡܐ ܝܡܝܐ ܪܛܝܒܐ. ܐܝܟܐ ܡܫܟܚ ܡܢ ܕܝܗ ܝܠܘܦܢ ܥܙܝܙ̈ܐ، ܝܠܘܦܢ ܝܕܝܕ̈ܐ؟ ܓܘ ܬܝܡܢܐ، ܝܥܢܝ ܡܨܚ ܦܢܝܬܐ ܕܢܦܠܝ ܣܗܡܐ ܪܒܐ ܢܦܠܝ ܥܠ ܡܪܙܢܐ ܦܚܠܬܐ ܐܘܩܝܢܘܣܐ ܗܢܕܘܝܐ، ܒܚܙܚ ܓܘ ܕܝܗ ܐܢܝ ܕܝܠܝܬ̈ܐ ܡܘܙܓܝ̈ܐ ܕܐܡܪܚ ܝܡܝܐ ܪܛܝܒܐ، ومعروف ܝܠܗ إنه ܡܨܚ ܐܡܪܚ ܝܠܗ ܩܠܝܡܐ ܝܠܗ ܝܬܝ ܓܘ ܕܝܗ ܡܛܪܐ ܫܘܚܠܦܝܐ، أمطار موسمية، ܒܩܝܛܐ. ܝܥܢܝ خاصة ܐܢ مناطق، ܐܢ دول ܕܢܦܠܝ ܥܠ، ܡܨܚ ܐܡܪܚ، ܥܠ ܡܪܙܢܐ ܕܐܘܩܝܢܘܣܐ ܗܢܕܘܝܐ، محيط الهندي، ܐܢ ܕܝܠܗ ܓܘ ܐܣܝܐ، خاصة ܓܘ هند، جنوب الهند، جنوب شرق آسيا، ܓܘ أفريقيا، خاصة الأمطار الموسمية، ܝܥܢܝ ܐܝܓܗ ܕܨܠܝ ܝܥܒܕܝ فيضانات، ܝܥܒܕܝ كوارث طبيعية ܪܒܐ ܓܘ ܕܐܢܝ ܦܢܝܬ̈ܐ. فإذن ܓܘ أفريقيا ܡܫܟܚܚ ܡܢ ܕܐܘܐ ܩܠܝܡܐ ܦܪܝܫܐܝܬ ܐܢܝ ܦܢܝܬ̈ܐ ܕܢܦܠܝ ܠܡܕܢܚܐ ܕܝܒܫܬܐ، وبالتحديد ܐܝܟܐ؟ ܡܨܚ ܥܠ ܡܪܙܢܐ ܕܐܘܩܝܢܘܣܐ ܗܢܕܘܝܐ، على سواحل المحيط الهندي، ܚܙܚ ܒܝܕܝܗ ܐܘܐ ܩܠܝܡܐ ܡܘܙܓܝܐ. معروف ܝܠܗ ܡܛܪܢܐ، طبعا ܡܛܪܐ ܝܠܗ كل مدار الشتاء، نوعا ما ܬܩܘܠܘܬܐ ܐܝܬ ܓܘ ܕܪܓܐ ܕܚܡܝܡܘܬܐ ܓܘ ܕܝܗ، ܠܦ̈ܐ ܝܡܝ̈ܐ ܐܬܝܢ̈ܐ ܡܢ ܐܘܩܝܢܘܣܐ ܗܢܕܘܝܐ ܡܥܒܕܝ ܩܕ ܥܒܕܝ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܓܘ ܡܘܙܓܐ. ܗܕܟ ܨܠܝܬܐ ܡܛܪܐ ܡܢ ܕܝܗ، فܐܘܐ ܝܠܗ ܨܦܝܝ. ܕܐܫܬܐ ܝܐܡܪܚ ܠܗ ܩܠܝܡܐ ܡܘܙܓܝܐ ܐܬܝܘܦܝܐ. ܩܠܝܡܐ ܡܘܙܓܝܐ ܐܬܝܘܦܝܐ. طبعا ܐܘܐ ܩܠܝܡܐ ܡܘܙܓܝܐ ܐܬܝܘܦܝܐ ܝܠܗ ܒܘܫ، ܡܨܚ ܐܡܪܚ ܒܘܫ ܝܠܗ ܒܨܘܪܘܬܐ ܕܪܓܐ ܕܚܡܝܡܘܬܐ ܓܘ ܕܝܗ. ܝܥܢܝ بمعنى ܩܠܝܡܐ ܡܘܙܓܝܐ ܐܬܝܘܦܝܐ، ܕܪܓܐ ܕܚܡܝܡܘܬܐ ܓܘ ܕܝܗ ܗܘܝܐ ܒܨܘܪܬܐ، ܝܥܢܝ ܝܠܗ ܒܘܫ ܩܪܝܪܐ ܡܢ ܕܐܢܝ ܚܡܫܐ ܐܝܬܢܝ ܩܠܝܡܐ ܡܘܙܓܝܐ ܕܩܡ ܡܬܚܪܚ ܠܗ ܫܡܢ̈ܐ. ܩܡܘܕܝ ܝܠܗ ܩܠܝܡܐ ܡܘܙܓܝܐ ܐܬܝܘܦܝܐ ܩܪܝܪܐ؟ ܠܚܕ ܣܒܒ، لأن ܐܝ ܢܦܠ ܓܘ ܪܘܡܬܐ ܕܐܬܝܘܦܝܐ، ܪܘܡܬܐ ܕܚܒܫܐ، ܪܘܡܬܐ ܕܡܨܚ ܐܡܪܚ هضبة الحبشة، أثيوبيا. ܘܐܘܐ طبعا معروف ܝܠܗ إنه ܪܘܡܬܐ ܕܐܬܝܘܦܝܐ ܡܘܕܝ ܝܠܗ مميزات ܕܝܗ، إنه ܪܡܘܬܐ ܥܠ ܫܘܝܐ ܫܛܚܐ ܕܝܡܐ ܝܠܗ ܙܘܕܐ ܠ2400، ܝܥܢܝ ܕܘܟܢ̈ܐ ܪ̈ܡܢܐ، ܟܡܐ ܕܘܟܢ̈ܐ ܪ̈ܡܢܐ، ܐܣܩܬ ܦܢܝܬ̈ܐ ܪ̈ܡܢܐ، ܡܘ ܒܬܪ ܕܪܓܐ ܕܚܡܝܡܘܬܐ؟ ܟܐ ܒܨܪܐ. ܒܨܪܐ ܕܪܓܐ ܕܚܡܝܡܘܬܐ، ܘܐܝܐ معادلة ܝܠܗ، ܝܥܢܝ ܡܨܚ ܐܡܪܚ ܝܠܗ علاقة، ܡܨܚ ܐܡܪܚ علاقة طردية موجود ܝܠܗ. ܟܡܐ ܕمرتفعات، ܐܣܩܬ المرتفعات، درجات حرارة ܡܘ ܒܬܪ ܓܘ ܕܝܗ؟ ܒܨܪܝ. فإذن أكثر مناطق ܪܒܐ، ܝܥܢܝ ܝܬܝܪ ܡܢ ܦܢܝܬ̈ܐ ܕܐܦܪܝܩܝܐ ܩܪܝܪ̈ܐ ܓܘ ܟܠܗ ܐܦܪܝܩܝܐ، ܝܠܗ ܦܪܝܫܐܝܬ ܓܘ ܐܬܝܘܦܝܐ، ܘܦܪܝܫܐܝܬ ܐܝܟܐ؟ ܓܘ منطقة الهضبة الأثيوبية، ܕܝܠܗ ܫܩܠܐ ܚܕ مساحة ܪܒܐ ܓܘܪܬܐ. طبعا ܬܡܐ ܐܡܝܪܢ ܪܡܘܬܐ ܕܡܕܢܚܐ ܕܐܬܝܘܦܝܐ ܙܘܕܐ ܠ2000 ܡܬܪ̈ܐ ܝܠܗ، ܡܥܒܘܕܐ ܥܠ ܒܨܪܬܐ ܕܕܪܓܐ ܕܚܡܝܡܘܬܐ، وبالتالي ܝܥܢܝ ܒܨܪܬܐ ܕܕܪܓܐ ܕܚܡܝܡܘܬܐ أكيد ܡܛܪܬܐ ܒܘܫ ܒܙܝܕܝ، ܝܥܢܝ يتبعها إنه ܚܕܟܡܐ ܕܝܠܝܬ̈ܐ ܡܘܙܓܝ̈ܐ ܡܨܚ ܡܫܟܚܚ ܠܗܝ ܓܘ ܕܐܗܐ ܩܠܝܡܐ ܡܘܙܓܝܐ. ܐܢ ܒܥܝܬ ܚܕܐ ܓܗܐ ܐܚܪܬܐ ܒܬܢܚ ܠܗܝ، ܐܡܝܪܢ ܩܠܝܡܐ ܡܘܙܓܝܐ ܓܘ ܐܦܪܝܩܝܐ، ܫܘܝܘܬܢܝܐ، ܟܪܘܟܝܝܐ، ܒܪܝܝܐ ܚܡܝܡܐ، ܐܝܟ ܙܠܓܐ ܫܡܫܐ ܥܡܘܕܝܐ، ܐܝܟ ܙܠܓܐ ܫܡܫܐ ܥܡܘܕܝܐ، ܕܡܘܬ ܥܡܘܕܝܐ، ܡܬܚܪܢ ܐܬܪ̈ܘܬܐ ܕܡܚܕܝܢܐ، ܟܡܝܪܘܢ، ܓܒܘܢ، ܟܘܢܓܘ. ܒܪܝܝܐ ܚܡܝܡܐ ܐܡܝܪܢ ܓܘ ܓܪܒܝܐ ܕܐܦܪܝܩܝܐ، ܦܪܝܫܐܝܬ ܓܘ ܒܪܝܐ ܕܐܦܪܝܩܝܐ ܓܘܪܬܐ، ܓܘ صحراء الأفريقية، ܡܫܟܚ ܓܘ ܕܝܗ ܓܘ ܠܝܒܝܐ، ܫܢܬܐ 1920، ܫܢܬܐ 1922، ܒܚܠܬܐ، ܓܘ ܦܪܝܫܐܝܬ ܓܘ ܦܢܝܬܐ ܕܥܙܝܙܝܐ، ܩܪܝܬܐ درجة حرارة 58 ܕܪܓܐ ܣܝܠܝܙܝܐ، ܘܝܥܢܝ ܒܣ ܩܐ ܡܕܥܝܬܐ، ܘܐܘ ܡܫܪܬ ܠܗ ܟܣܠܘܟ، ܘܐܝܬ ܠܘܟ ܐܚܪܢܐ ܝܡܝܐ ܪܛܝܒܐ ܐܡܝܪܢ ܢܦܠ ܡܕܢܚܐ ܕܐܦܪܝܩܝܐ، ܐܘ ܬܝܡܢܐ ܕܡܕܢܚܐ ܕܐܦܪܝܩܝܐ ܦܪܝܫܐܝܬ ܥܠ ܡܪܙܢܐ ܕܐܘܩܝܢܘܣܐ ܐܛܠܣܝܐ، ܐܡܝܪܢ ܟܐ ܨܠܝ ܓܘ ܕܝܗ أمطار موسمية، ܪܒܐ ܒܫܦܝܥܘܬܐ ܓܘ ܕܝܗ، فܟܠ ܕܝܠܝܬ̈ܐ ܡܘܙܓܝ̈ܐ ܕܐܝܬ ܓܘ ܕܐܝܐ ܝܠܗ ܬܘܥܒܕܐ ܒܐܘܩܝܢܘܣܐ، ܒܕܝܠܝܬ̈ܐ ܡܘܙܓܝ̈ܐ ܕܐܘܩܝܢܘܣܐ ܐܛܠܣܝܐ، ܒܚܠܬܐ ܐܘܩܝܢܘܣܐ ܗܢܕܘܝܐ. وأخيرا ܐܡܝܪܢ ܠܐܟܐ ܩܠܝܡܐ ܐܬܝܘܦܝܐ ܝܠܗ ܒܘܫ ܩܪܝܪܐ، درجات حرارة ܕܝܗ ܒܘܫ ܗܘܝ ܒܨܘܪܐ ܡܢ ܟܠܝܗܝ ܦܢܝܬ̈ܐ ܕܪ̈ܡܝܬܐ، ܝܥܢܝ ܫܘܦܢ̈ܐ ܡܢ ܐܦܪܝܩܝܐ، ܫܘܦܢ̈ܐ ܩܠܝܡܘܢ ܙܓܝܐ ܓܘ ܐܦܪܝܩܝܐ، ܣܒܒ لأن ܐܝܬܘܬܐ ܕܓܘ ܕܝܗ ܒܨܡܐ ܪܘܡܬܐ ܕܚܕ ܒܫܬ ܝܠܗ ܪܡܢܬܐ ܙܘܕܐ ܠ2100 ܡܬܪ̈ܐ. 2100 ܡܬܪ̈ܐ ܝܠܗ ܪܡܢܬܐ، ܦܡܥܒܕܐ ܟܡܐ ܘܐܚܢܝ ܐܡܝܪܢ، ܟܡܐ ܕܗܘܐ ܦܢܝܬܐ ܪܡܢܐ، ܡܥܒܕܐ ܥܠ ܒܨܪܬܐ ܕܕܪܓܐ ܕܚܝܡܘܬܐ ܓܘ ܕܐܢܝ ܦܢܝܬ̈ܐ. فأرجو بالنسبة ܠܐܬܝܘܦܝܐ ܡܐܫܪܬ ܠܗ ܩܐܠܝ ܐܘ ܥܠܠ، ܐܢ ܒܣܡܐ ܠܘܟ، ܥܒܕ ܠܗ ܥܠܠ ܠܐܟܐ ܟܣܠܘܟ، ܥܒܕ ܠܗ ܥܠܬܐ، ܓܘ ܩܠܝܡܐ ܕܐܫܬܐ، ܝܥܢܝ ܓܘ ܩܠܝܡܐ ܕܐܫܬܐ، ܗܡ ܐܝܬ شرح ܐܠܗ ܕܝܗ، ܗܡ ܐܝܬܢ ܥܠܠ، أرجو ܐܢ ܡܐܫܪܬ ܠܗ. ܥܠܠ ܡܠܘܟ ܝܠܗ، ܢܦܠܐ ܓܘ ܐܬܝܘܦܝܐ ܗܠܒܬ، ܕܪܓܐ ܕܚܝܡܘܬܐ ܓܘܗ ܝܢܐ ܒܨܘܪ̈ܐ. ܣܒܒ، أرجو انتبه، ܣܒܒ ܥܠܬܐ ܕܡܘ؟ ܪܡܘܬܐ ܡܢ ܫܘܝܐ ܫܛܚܐ ܕܐܪܥܐ. ܪܡܘܬܐ، ܪܡܢܬܐ ܗܘܝ، ܘܦܢܝܬܐ ܡܨܚ ܐܡܪܚ ܪܡܢܐ ܗܘܝ، ܘܐܢܝ ܡܥܒܕܝ ܥܠ ܒܨܪܬܐ ܕܕܪܓܐ ܕܚܡܝܡܘܬܐ ܓܘ ܕܐܢܝ ܦܢܝܬ̈ܐ. ܐܘܐ ܝܗܘܐ ܡܚܨ ܩܠܝܡܘܢ ܙܓܝܐ، ܕܐܗܐ ܡܫܢܚ ܠܚܕ موضوع ܐܚܪܢܐ، ܘܗܠܐ ܐܚܢܝ ܗܠ ܕܝܗ ܠܐ ܚܠܝܨܐ ܡܢ ܓܒܐ ܟܝܢܝܐ ܓܘ ܐܦܪܝܩܝܐ، ܕܝܗ ܡܫܢܚ ܠܥܘܬܪܐ ܡܝܝܐ ܓܘ ܐܦܪܝܩܝܐ، ܒܫܩܠܚ ܠܗ ܢܗܪ̈ܐ ܘܝܡܬ̈ܐ. بالنسبة ܐܝܬܠܢ ܠܐܟܐ ܥܘܬܪܐ ܡܝܝܐ ܓܘ ܐܦܪܝܩܝܐ، ܥܘܬܪܐ ܡܝܝܐ، الثروة المائية ܓܘ ܐܦܪܝܩܝܐ، ܓܘ ܐܦܪܝܩܝܐ. ܡܩܣܡܚ ܠܗ لكالآتي، ܐܝܬܠܘܟ ܚܕ ܢܗܪ̈ܐ، ܚܕ ܢܗܪ̈ܐ، الأنهار، ܘܬܪܝ ܢܗܪ̈ܐ، ܬܪܝ ܝܡܬ̈ܐ، ܝܡ̈ܐ ܘܝܡܬ̈ܐ، ܝܡܬ̈ܐ ܐܡܪܚ البحيرات، ܝܡܬ̈ܐ. طبعا ܐܚܢܝ ܩܡ ܕܐܢܐ ܐܡܝܪܢ ܠܘܟܘܢ فرق بين ܢܗܪ̈ܐ ܝܡܐ ܘܝܡܬ̈ܐ. ܨܦܝܝ. بالنسبة ܠܢܗܪ̈ܐ ܓܘ ܐܦܪܝܩܝܐ ܡܩܣܡܚ ܠܗܝ بموجب ܡܘ؟ بموجب ܕܘܟܢ̈ܐ ܕܫܚܠܝ ܓܘܗ، ܐܝܟܐ ܫܕܝ، ܝܥܢܝ مصب ܕܝܗ. ܠܐ ܝܠܗ تأكيد ܓܘ ܟܬܒܐ معلوم ܐܝܟܐ ܝܠܗ منابع ܕܝܗ، بقدر ما ܝܠܗ مؤكدة، ܡܨܚ ܐܡܪܚ ܐܝܟܐ ܝܠܗ مصب ܕܝܗ، ܝܥܢܝ ܐܝܟܐ ܨܦܝ، ܐܝܟܐ جاري. ܕܐܗܐ ܐܡܪܚ مثلا ܕܩܠܐ ܕفرات ܓܘ عراق، ܐܬܐ ܠܗ تركيا، سوريا، عراق، ܐܝܟܐ ܨܕܝ؟ ܓܘ شط العرب. ܓܘ شط العرب ܓܘ، ܡܨܚ ܐܡܪܚ جنوب العراق، ܓܘ بصرة. ܨܦܝܝ. بالنسبة ܠܢܗܪ̈ܐ ܐܦܪܝܩܝ̈ܐ، ܡܩܣܡܚ ܠܗܝ ܠܦܘܬ ܫܘܦܢ̈ܐ ܕܫܚܠܝ ܓܘܝܗܝ، ܝܥܢܝ مصب ܕܝܗܝ. ܐܝܟܐ ܦܐܫ مصب ܕܝܗܝ، ܡܩܣܡܚ ܠܗ ܠܬܠܬܐ أنواع. ܚܕ، ܐܝܬܠܘܟ ܢܗܪ̈ܐ، ܐܘ مجموعة ܩܕܡܝܬܐ، ܐܡܪܚ ܚܕ، ܐܘ ܐܠܦ، ܢܗܪ̈ܐ ܫܕܝ، ܝܥܢܝ ܫܚܠܝ، ܫܕܝ ܘܫܚܠܝ نفس الشي ܝܠܗ، ܓܘ ܝܡܐ ܡܨܥܝܐ، ܝܥܢܝ ܝܡܐ ܚܘܪܐ ܡܨܥܝܐ، ܝܡܐ ܡܨܥܝܐ ܐܘ البحر الأبيض المتوسط. ܟܡܐ ܢܗܪ̈ܐ ܝܢܐ؟ ܝܢܐ ܚܕ، ܒܣ ܚܕ. ܐܝܢܝ ܢܗܪܐ ܝܠܗ؟ ܝܠܗ ܢܗܪܐ ܕܢܝܠ. ܢܗܪܐ ܕܢܝܠ. ܢܗܪܐ ܕܢܝܠ. طبعا ܢܗܪܐ ܕܢܝܠ ܝܠܗ ܝܘܪܟܐ ܕܝܗ 6700 ܟܝܠܘܡܬܪ̈ܐ، ويعتبر أطول أنهار أفريقيا. ܝܠܗ ܒܘܫ ܪܒܐ ܡܢ ܟܠܗ ܢܗܪ̈ܐ ܐܦܪܝܩܝ̈ܐ، ܒܠܟܐ ܝܠܗ ܒܕܪܓܐ ܬܪܝܢܐ ܓܘ عالم ܒܬܪ ܢܗܪܐ ܕܐܡܙܘܢ ܡܢ ܝܪܝܟܘܬܐ ܕܝܗ. ܐܢ ܐܬ ܠܐܟܐ ܥܒܕܚ تتبع مسار ܢܗܪܐ ܕܢܝܠ، ܡܐܝܟܐ ܝܠܗ ܐܬܝܐ؟ بالأساس ܝܠܗ ܐܬܝܐ ܡܨܚ ܡܢ ܝܡܬܐ ܕفكتوريا، بحيرة فكتوريا ܓܘ ܐܟܐ ܢܦܠܐ ܒܝܠ كينيا ܘأوغندا، ܘܣܩܐ ܝܠܗ. ܐܝܟܐ ܝܠܗ ܦܝܫܐ ܣܗܡܐ ܙܘܕܐ ܝܘܩܪܐ ܕܢܗܪܐ ܕܢܝܠ؟ ܓܘ ܐܬܝܘܦܝܐ. ܓܘ ܐܬܝܘܦܝܐ، بالأخص هضبة ܕܐܬܝܘܦܝܐ، ܡܬܡܘ ܦܝܫܐ ܝܢܐ ܠܐܟܐ، ܡܢ ܐܬܝܘܦܝܐ، ܐܝܟܐ ܝܠܗ ܣܩܐ؟ ܥܒܪܐ ܝܠܗ ܓܘ السودان. ܓܘ السودان ܢܗܪܐ ܕܢܝܠ ܦܪܘܥܐ ܝܠܗ، ܦܝܫܐ ܝܠܗ ܬܪܝ أقسام، النيل الأبيض والنيل الأزرق، ܓܘ السودان. ܘܡܢ ܬܡܘ ܣܩܐ ܝܠܗ ܥܒܪܐ ܝܠܗ ܓܘ مصر، ܐܟܐ ܓܘ مصر ܦܝܫ ܠܗ ܒܢܝܐ سد أسوان، ܓܘ محافظة أسوان ܓܘ مصر، ܘܥܒܪܐ ܝܠܗ ܓܘ مناطق الصعيد، ܕܐܟܝ ܕܐܡܪܝ ܠܗ، ܐܝܢܐ ܕܢܦܠܝ ܥܠ ܡܪܙܢܐ ܕܢܗܪܝܢ، ܪܒܐ محافظات ܝܠܗ، ܡܛܝܐ ܝܠܗ دلتا النيل. دلتا النيل ܠܐܟܐ ܓܪܒܝܐ ܕقاهرة، ܘܡܢ ܬܡܘ ܥܒܪܐ ܝܠܗ ܓܘ مناطق ܕܫܝܬܐ سهلية، ܗܠ ܐܝܓܗ ܕܝܠܗ ܐܝܟܐ ܨܦܝܐ، ويصب ܐܝܟܐ ܫܚܠ ܝܢ ܫܕܐ؟ ܓܘ ܝܡܐ ܚܘܪܐ ܡܨܥܝܐ، ܐܝܟ محافظة اسكندرية ܓܘ مصر، شمال مصر، ܬܡܘ منطقة معروفة ܝܠܗ إنه ܢܦܠܐ ܥܠ ܝܡܐ ܚܘܪܐ ܡܨܥܝܐ. ܢܗܪܐ ܕܢܝܠ ܟܐ ܫܕܐ ܓܘ ܕܝܗ. ܢܗܪܐ ܕܢܝܠ ܐܝܟܐ ܫܕܐ؟ ܓܘ ܝܡܐ ܚܘܪܐ ܡܨܥܝܐ. ܐܝܢܐ منابع ܕܝܗ ܝܠܗ ܡܢ مصعد أفريقيا، ܡܢ ܝܡܬܐ ܕفكتوريا، ܥܒܪ ܓܘ ܐܬܝܘܦܝܐ ܘܣܩܐ ܠمصر. وبالنسبة طبعا ܢܗܪܐ ܕܢܝܠ ܕܐܗܐ حاليا حقيقة إشكالية مائية وسياسية ܓܘ ܕܝܗ، ܠܐ، ܝܥܢܝ ܠܗܐ مصر وأثيوبيا والسودان تقريبا ܥܒܕܐ ܝܢܐ مفاوضات، مباحثات، ܚܕܪ ܢܗܪܐ ܕܢܝܠ، ܟܡܐ ܝܠܗ، إنه ܐܬܝܘܦܝܐ ܝܕܥܝܬܘܢ ܗܘ ܒܢܝܐ سد، ܐܡܪܝ سد النهضة، ܣܟܪܐ ܕنهضة، ܘܐܘܐ حقيقة ܝܥܢܝ ܥܒܕܐ ܝܠܗ ܚܕ إشكالية إنه حصة السودان ܡܛܐ ܠܗ بالكامل، حصة مصر ܡܛܐ ܠܗ بالكامل، فܐܢܐ ܥܒܕܐ مفاوضات إنه ܝܥܢܝ ܒܠܟܐ ممكن ܡܛܝ ܚܕ اتفاقية إنه ܟܠ ܚܕ ضامن حصة ديه ܡܢ ܡܝ̈ܐ ܓܘ ܢܗܪܐ ܕܢܝܠ. ܐܘܐ ܝܗܘܐ ما يخص ܢܗܪܐ ܕܢܝܠ. إذن ܚܕ ܢܗܪܐ ܐܝܬܠܢܝ ܡܩܣܡܚ ܠܗ بموجب ܐܝܟܐ ܫܚܠܝ، ܐܝܬܠܢܝ ܢܗܪܐ ܕܢܝܠ ܫܚܠ ܝܢ ܫܕܐ ܓܘ ܝܡܐ ܚܘܪܐ ܡܨܥܝܐ، ܐܝܬܠܢܝ مجموعة ܬܪܝ، ܝܢ ܟܢܘܫܬܐ ܬܪܝ ܡܢ ܢܗܪ̈ܐ، ܢܗܪܐ ܫܕܝ ܝܢ ܫܚܠܝ ܐܝܟܐ؟ ܓܘ ܐܘܩܝܢܘܣܐ ܐܛܠܣܝܐ، ܓܘ، ܐܝܬܠܘܟ ܓܘ ܐܘܩܝܢܘܣܐ ܐܛܠܣܝܐ. ܚܫܒܢ ܝܠܗ ܢܗܪܐ ܕܫܕܝ، نعم، ܓܘ ܐܘܩܝܢܘܣܐ ܐܛܠܣܝܐ. ܓܘ ܐܘܩܝܢܘܣܐ ܐܛܠܣܝܐ. طلاب، ܚܘܪ. ܐܡܝܪܢ ܢܝܠ، ܐܚܢܝ ܫܩܠܚ ܠܗ بموجب تقسيم ܕܝ بموجب المصب. ܐܘ ܫܕܐ ܘܫܚܠ. ܢܝܠ ܫܕܐ ܓܘ ܝܡܐ ܚܘܪܐ ܡܨܥܝܐ. ܐܝܬܠܘܟ ܟܢܘܫܬܐ ܬܪܝ، ܢܗܪܐ ܕܫܕܝ ܓܘ ܐܘܩܝܢܘܣܐ ܐܛܠܣܝܐ. ܨܦܝܝ سؤال. ܐܘܩܝܢܘܣܐ ܐܛܠܣܝܐ ܐܝܟܐ ܝܠܗ ܢܦܠܐ بالنسبة لأفريقيا؟ ܡܥܪܒܐ ܕܐܦܪܝܩܝܐ. ܡܪܙܢܐ ܡܥܪܒܐ ܕܐܦܪܝܩܝܐ ܟܠܗ ܝܠܗ ܐܘܩܝܢܘܣܐ ܐܛܠܣܝܐ. ܡܘ ܝܠܗ ܫܡܢ̈ܐ ܕܐܢܝ ܢܗܪ̈ܐ ܘܕܝܢܐ ܡܛܝܐ ܡܢ منابع ܕܝܗܢ ܘܐܝܟܐ ܝܢܐ ܨܦܝܝ ܓܘ ܝܡܐ ܐܛܠܣܝܐ؟ ܝܠܗ ܐܝܬܠܘܟ ܩܐ ܛܘܦܣܐ ܚܕ ܢܗܪܐ، ܐܝܬܠܘܟ ܢܗܪܐ ܕܣܢܝܓܠ. ܢܗܪܐ ܕܣܢܝܓܠ، ܚܕ ܣܢܝܓܠ، ܕܬܪܝ ܐܘܪܢܓ، ܘܢܗܪܐ ܕܢܝܓܪ، ܐܘܐ ܝܠܗ ܢܗܪܐ ܕܢܝܓܪ، ܒܣܡܐ ܠܘܟ، ܚܘܪ ܠܗ، ܚܘܪ ܠܗ ثاني، ܡܢ ܫܡܐ ܕܝܗ ܢܝܓܪ، ܝܠܗ، ܝܥܢܝ منابع ܕܝܗ ܝܠܗ ܡܢ ܢܝܓܪ، ܝܥܒܪ ܓܘ ܡܠܝ، ܐܬܚ ܠܐܟܐ ܣܢܝܓܠ ܘܒܨܦܐ ܓܘ ܝܡܐ ܚܘܪܐ. ܣܢܝܓܠ ܒܓܢܗ ܕܝܗ ܢܦܠܐ ܥܠ ܡܪܙܢܐ ܕܐܘܩܝܢܘܣܐ ܐܛܠܣܝܐ، ܢܗܪܐ ܫܡܐ ܕܝܗ ܢܗܪܐ ܕܣܢܝܓܠ. ܐܝܬܠܘܟ ܠܐܟܐ ܢܗܪܐ ܕܐܘܪܢܓ. ܢܗܪܐ ܕܐܘܪܢܓ ܐܘܦ ܐܝܢ ܝܠܗ ܐܬܝܐ تقريبا ܡܢ ܕܐܢܝ مناطق ܕܐܡܪܚ ܠܗ تقريبا ܝܠܗ ܐܬܝܐ ܡܢ ساحل العاج ܩܐ ܛܘܦܣܐ، ܡܢ Côte d'Ivoire، ܐܟܐ ܣܩܐ ܝܠܗ ܐܘܐ ܢܗܪܐ، ܘܐܝܟܐ ܝܠܗ ܫܕܐ؟ ܓܘ ܐܘܩܝܢܘܣܐ ܐܛܠܣܝܐ. ܘܡܘ ܐܚܪܢܐ؟ ܐܝܬܠܢ ܢܗܪܐ ܕܟܘܢܓܘ. ܚܫܒܢ ܢܗܪܐ ܕܟܘܢܓܘ، ܐܘܦ ܐܘܢ ܢܗܪܐ ܕܟܘܢܓܘ. ܢܗܪܐ ܕܟܘܢܓܘ، ܗܪ ܡܢ ܫܡܐ ܕܝܗ ܠܐܟܐ، ܐܬܝܐ ܝܠܗ ܡܢ ܐܟܐ ܟܘܢܓܘ، ܐܝܬܠܘܟ ܟܘܢܓܘ ܩܪܝܒܬܐ ܝܠܗ ܠܡܪܙܢܐ ܕܐܘܩܝܢܘܣܐ ܐܛܠܣܝܐ. ܒܝܢ ܠܐܟܐ ܟܘܢܓܘ، ܓܒܘܢ، ܐܘܦ ܐܘܢ ܝܠܗ ܢܗܪܐ ܠܐܟܐ ܐܬܝܢܐ ܝܠܗ ܘܫܕܐ ܓܘ ܐܘܩܝܢܘܣܐ ܐܛܠܣܝܐ. ܚܕܐ ܓܗܐ ܐܚܪܬܐ ܐܡܪܚ ܢܗܪܐ ܕܫܕܝ ܓܘ ܐܘܩܝܢܘܣܐ ܐܛܠܣܝܐ، ܐܝܢܐ ܫܡܢ̈ܐ ܝܠܗ ܚܕ ܢܝܓܪ، ܢܗܪܐ ܕܢܝܓܪ. ܬܪܝ ܣܢܝܓܠ، ܢܗܪܐ ܕܣܢܝܓܠ. ܬܠܬܐ ܐܘܪܢܓ، ܐܘܪܢܓ. ܘܐܪܒܥܐ ܐܝܬܠܢܝ ܢܗܪܐ ܕܟܘܢܓܘ. ܐܢܐ ما يخص ܐܪܒܥܐ ܢܗܪ̈ܐ ܟܐ ܫܕܝ ܓܘ ܐܘܩܝܢܘܣܐ ܐܛܠܣܝܐ، ܝܥܢܝ غرب القارة. ܨܦܝܝ. ܒܐܬܚ ܐܝܬܠܢܝ ܢܗܪ̈ܐ ܫܕܝ ܐܝܟܐ ܐܝܬ ܡܢܝܗܝ؟ ܓܘ ܡܕܢܚܐ ܕܝܒܫܬܐ. ܐܝܟ ܕܐܡܪܚ ܡܕܢܚܐ ܕܝܒܫܬܐ، ܡܪܙܢܐ ܕܐܝܢܝ ܐܘܩܝܢܘܣܐ ܝܠܗ؟ ܐܘܩܝܢܘܣܐ ܗܢܕܘܝܐ، المحيط الهندي. ܦܐܝܬܠܢܝ ܢܗܪܐ ܕܫܕܝ ܓܘ، ܐܡܪܚ ܠܐܟܐ، ܒܝܕܢ سهم ܠܐܟܐ، ܠܥܠ ܩܕ ܒܘܫ ܡܨܚ ܚܙܘܬܢ. ܢܗܪܐ ܕܫܕܝ ܓܘ ܐܘܩܝܢܘܣܐ ܗܢܕܘܝܐ، ܢܗܪܐ ܫܕܝ ܝܢ ܫܚܠܝ، نفس الشي ܝܠܗ، ܓܘ ܐܘܩܝܢܘܣܐ ܗܢܕܘܝܐ، ܐܘܩܝܢܘܣܐ ܗܢܕܘܝܐ، ܝܢܐ كالآتي. ܐܝܬܠܘܟ ܚܕ ܢܗܪܐ ܕܫܒܠ، ܫܒܠ، ܬܪܝ ܢܗܪܐ ܕܓܘܒܐ، ܢܗܪܐ ܕܓܘܒܐ، ܬܠܬܐ ܐܝܬܠܘܟ ܢܗܪܐ ܕܙܡܒܝܙܝ، ܙܡܒܝܙܝ. طبعا ܫܡܢ̈ܐ ܐܦܪܝܩܝ̈ܐ ܝܢܐ، على اللهجة الأفريقية، ܠܝܒܘܡܒܘ، ܢܗܪܐ ܠܝܡܒܘܒܘ، ܠܝܡܒܘܒܘ. ܘܐܢܐ ܝܠܗ ܐܝܬܠܘܟ ܫܒܠ، ܓܘܒܐ، ܙܡܒܝܙܝ، ܠܝܡܒܘܒܘ، ܘܐܝܬܠܘܟ ܚܡܫܐ ܪܘܦܘܡܐ. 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 ܐܢܐ ܝܢܐ تقريبا ܝܢܐ ܚܡܫܐ ܢܗܪ̈ܐ ܐܝܟܐ ܫܕܝ؟ ܓܘ ܐܘܩܝܢܘܣܐ ܗܢܕܘܝܐ. ܐܝܟܐ ܢܦܠܝ ܐܢܐ ܢܗܪ̈ܐ؟ ܠܡܪܙܢܐ ܡܕܢܚܝܐ ܕܝܒܫܬܐ ܕܐܦܪܝܩܝܐ. ܡܪܙܢܐ ܡܕܢܚܝܐ، ܐܝܢܝ ܐܘܩܝܢܘܣܐ ܝܠܗ ܢܦܠܐ ܐܠܗ؟ ܐܘܩܝܢܘܣܐ ܗܢܕܘܝܐ. ܨܦܝܝ. ܡܪܙܢܐ ܡܥܪܒܝܐ ܕܝܒܫܬܐ ܕܐܦܪܝܩܝܐ، ܐܝܢܝ ܐܘܩܝܢܘܣܐ ܝܠܗ؟ ܐܘܩܝܢܘܣܐ ܐܛܠܣܝܐ. ܚܕܐ ܓܗܐ ܐܚܪܬܐ ܒܬܢܚ ܠܗ ܫܡܢ̈ܐ ܕܢܗܪ̈ܐ ܚܠܛܐ ܕܫܕܝ ܓܘ ܐܘܩܝܢܘܣܐ ܗܢܕܘܝܐ، ܐܝܬܠܘܟ ܢܗܪܐ ܕܫܒܠ، ܓܘܒܐ، ܙܡܒܝܙܝ، ܠܝܒܘܡܒܘ، ܪܘܦܘܡܐ، ܐܢܐ ܟܠܗ ܝܢܐ ܢܗܪ̈ܐ ܕܫܕܝ ܓܘ ܐܘܩܝܢܘܣܐ ܗܢܕܘܝܐ، يعني شرق القارة في المحيط الهندي. ܠܝܬ ܫܡܢ̈ܐ طبعا على اللهجة الأفريقية ܝܢܐ ܐܬܝܐ، ܦܠܝܬ ܚܕ ܐܢܐ ܒܝܗܢ. طلاب، ܐܢܐ ܝܗܘܐ ما يخص ܫܡܢ̈ܐ ܕܢܗܪ̈ܐ ܐܦܪܝܩܝ̈ܐ، ܘܥܒܕ ܠܢ استعراض ܫܡܢ̈ܐ ܕܢܗܪ̈ܐ ܐܦܪܝܩܝ̈ܐ ܒܡܘ؟ بموجب، ܐܡܪܚ بموجب ܡܘ؟ بموجب ܕܘܟܢ̈ܐ ܕܫܚܠ ܓܘܗ، يعني مصب ܕܝܗ، ܝܢ ܫܕܐ ܓܘܗ. ܕܐܦ ܐܬܚ ܡܕܟܪܚ ܫܡܢ̈ܐ ܕܝܡܬ̈ܐ. ܐܡܪܚ ܝܗܒܚ عنوان ܝܡܬ̈ܐ ܐܘ ܓܘ ܐܦܪܝܩܝܐ. ܓܘ ܐܦܪܝܩܝܐ. ܐܘ عنوان ܝܠܗ. طبعا ܐܝܬܠܢ مجموعة بحيرات، ܐܢ ܐܬܚ فرق ܒܝܢ ܝܡܬܐ ܘܝܡܐ، ܝܡܬܐ ܗܡܫܐ ܕܒܝܪܐ ܗܘܐ، ܝܥܢܝ بحيرات مغلقة، ܝܥܢܝ ܠܝܬ ܚܕܪ̈ܘܢܐ ܕܝܗ ܠܐ ܚܕ ܥܘܒܐ خليج، ܠܐ ܚܕ ܡܥܠܢܐ مضيق ܕܡܡܛܐ ܠܗ ܠܚܕ ܝܡܐ ܠܐܘܩܝܢܘܣܐ، ܠܐ. ܐܢܝ ܝܢܐ ܕܒܝܪܐ ܗܘܝ، بحيرات ܕܒܝܪܐ ܗܘܝ. طبعا ܐܚܢܢ ܝܕܥܚ ܐܝܬ بحيرات طبيعية ܘܐܝܬ بحيرات صناعية. ܐܚܢܝ ܠܐܟܐ ܓܘ عراق ܐܝܬܠܢ بحيرات صناعية، ܡܚܕ ܝܠܗ بحيرة رزازة، ثرثار، حبانية. ܐܢܝ ܝܥܢܝ ܥܒܝܕ ܠܗ ܝܢܐ لأسباب متعلقة بالزراعة. بالنسبة ܠܓܘ أفريقيا، ܝܥܢܝ ܐܝܬܠܢ ܠܐܟܐ بحيرات طبيعية، ܝܡܬ̈ܐ ܟܝܢܝ̈ܐ موجود ܝܢܐ، ܫܡܢ̈ܐ ܝܢܐ كالآتي، ܐܢ ܒܥܝܬ ܠܐܟܐ ܝܡܬ̈ܐ ܓܘ أفريقيا، ܚܕ، ܝܡܬܐ ܕܟܝܒܘ، ܝܡܬܐ ܕܟܝܒܘ، ܐܝ ܟܝܒܘ ܝܠܗ، ܐܟܐ ܒܕ ܦܨܠܐ، ܥܒܝܕ ܠܗ ܟܝܒܘ، ܟܝܒܘ، ممكن ܗܘܝܐ ܒ، ܐܝܬܠܘܟ ܝܡܬܐ ܕܢܝܣܐ، ܢܝܣܐ. ܐܝܬܠܘܟ ܠܐܟܐ ܝܡܬܐ ܕܬܠܬܐ ܬܢܓܢܝܩܐ، ܬܢܓܢܝܩܐ. ܐܝܬܠܘܟ ܝܡܬܐ ܕܐܪܒܥܐ ܐܠܒܪܬ، ܝܡܬܐ ܕܐܠܒܪܬ. ܨܦܝܝ. ܐܢܐ ܟܠ ܡܐ ܐܫܪܬ ܠܗ ܫܡܢ̈ܐ طلاب. ܗܪ ܗܕܟ ܫܡܢ̈ܐ ܕܢܗܪ̈ܐ ܘܐܝܟܐ ܫܕܝ ܐܦ ܐܢܐ ܟܠܗ مطلوب ܝܠܗ ܡܢܘܟ. ܕܐܗܐ ܐܢܐ ܫܡܢ̈ܐ ܕܝܡܬ̈ܐ بحيرات ܚܕ، ܟܝܒܘ، ܢܝܣܐ، ܬܢܓܢܝܩܐ، ܐܠܒܪܬ. ܘܕܚܡܫܐ ܘܟܬܒܬ ملاحظة ܐܠܗ ܕܝܗ، ܐܢܢܩܝܐ ܐܘ ܒܘܫ ܓܘܪܐ ܕܝܡܬ̈ܐ ܓܘ أفريقيا ܐܝܢܝ ܝܠܗ؟ ܝܡܬܐ ܕܦܝܟܬܘܪܝܐ. ܝܡܬܐ ܕܦܝܟܬܘܪܝܐ، ܝܡܬܐ ܕܦܝܟܬܘܪܝܐ. ملاحظة ܕܝܝ ܝܠܗ كالآتي، إنه ܝܠܗ ܪܒ ܝܡܬ̈ܐ، ܝܠܗ ܪܒ ܝܡܬ̈ܐ، ܝܥܢܝ بمعنى ܝܠܗ أكبر البحيرات الأفريقية، ܝܠܗ ܒܘܫ ܓܘܪܐ بحيرات الأفريقية، ܡܬܐ ܬܪܝ ܚܛ̈ܐ ܚܘܬܗ ܝܠܗ ܝܡܬܐ ܕܦܝܟܬܘܪܝܐ. طبعا ܐܝܬܢ ܝܡܬ̈ܐ ܐܚܪ̈ܢܐ، ܝܥܢܝ جغرافيا موجودين ܓܘ ܝܒܫܬܐ ܕأفريقيا، ܝܠܗ ܐܝܬܠܘܟ مثلا ܝܡܬܐ ܕܐܕܘܪܕ، ܒܣ ܠܐ ܝܠܗ ܡܘܕܟܪܐ ܫܡܐ ܕܝܗ. ܒܣ ܫܡܢ̈ܐ ܕܐܢܝ ܝܡܬ̈ܐ ܕܝܢܐ ܕܐܗܐ ܡܨܠܐ ܓܘ منهج ܕܝܢ ܝܢܐ ܝܡܬܐ ܕܟܝܒܘ، ܢܝܣܐ، ܬܢܓܢܝܩܐ، ܐܠܒܪܬ، ܘܐܝ ܒܘܫ ܓܘܪܬܐ ܕܟܠܝܗܝ ܝܠܗ ܝܡܬܐ ܕܦܝܟܬܘܪܝܐ، ܘܐܝܟ ܕܐܡܪܝ ܩܐܠܘܟ ܡܐܫܪܬ ܐܠܗ ܕܝܗ إنه مهم ܝܠܗ، ممكن ܓܘ فراغات، ܓܘ ܚܕ سؤال، ܩܕ ܝܕܥܬ ܝܠܗ أكبر البحيرات الأفريقية. طبعا ܐܘܐ ܝܗܘܐ ܚܕ استعراض ܩܐ أهم ܐܢܢܩܝܐ ܕܝܡܬ̈ܐ ܓܘ أفريقيا، ܘܗܪ ܗܕܟ ܐܢܢܩܝܐ ܕܢܗܪ̈ܐ ܓܘ أفريقيا. ܗܘܝܬܘܢ ܒܣܝܡܐ ܪܒܐ ܝܠܘܦܢ ܝܕܝܕ̈ܐ، ܫܟܪܢܘܟܘܢ إنه ܥܒܕ ܠܘܟܘܢ متابعة ܕܐܘܐ ܕܪܫܐ، وأهم شي تأشيرات، ܝܥܢܝ ܡܐܫܪܬ إنه ܡܐ ܛܒܐ ܡܐ ܫܦܝܪ ܩܕ ܒܘܫ ܦܐܫ ܕܪܫܐ ܣܢܝܐ ܩܐܠܘܟ، ܘܐܬܝ ܗܘܬ متابع أكيد، ܝܥܢܝ طبعا تأشير ملخص ܠܗ ܩܐܠܘܟ، ܘܝܗܒܐ ܛܠܘܟ كتاب ܡܚ ملزمة، ܘܒܘܫ ܡܨܬ ܐܬܝ ܦܪܡܬ ܠܗ دراسة ܝܥܢܝ بصورة طبيعية وسلسة، ܘܠܐ ܚܙܬ ܚܕ صعوبة ܓܘ ܕܝܗ.